ମୁଁ ଏବେ ଯାଉଛି ଛାତ ଉପରକୁ, ତ ଚାଲନ୍ତୁ ଦେଖୁଛି ଛାତ ଉପରେ ଆମର ସମସ୍ତେ ଏଠି ଅଛନ୍ତି, ତ କ'ଣ କରୁଛନ୍ତି? ଇଏ ବ୍ୟକ୍ତି ଜଣକ ଛାତ ଉପରେ ଗାଧୋଉଛନ୍ତି, ଇଏ ଗାଧୋଉଛନ୍ତି, ବୋଉ ବି ଆମର ସଫା କରିବାକୁ ଆସିଛନ୍ତି, ଆଉ ରୁଦୁ ଏଠି କ'ଣ କରୁଛନ୍ତି ନା ଘସ ଘୁସ କରୁଛନ୍ତି। ତାଙ୍କ ଛାତରେ ସଫା ହବ, ତାଙ୍କ ଛାତ ନ କମ୍ପ୍ରମାଇଜ। ବୋଉ ପୁରା ନଇଁକି ପୁରା ତଳ ମୁହାଁକି ଘଷି ପକଉଛନ୍ତି, ରୁଦୁ ପୁରା ଏମିତି ମାନେ କାମକୁ ମାନେ ଆସିଛନ୍ତି, ଏ ଆସିଲେ ସେ କଣ୍ଟ୍ରାକ୍ଟର ଧରିଛନ୍ତି, ଆଉ ଇଏ ତାଙ୍କ ହେଲ୍ପର, ହେଲ୍ପର ଘଷୁଛନ୍ତି, କଣ୍ଟ୍ରାକ୍ଟର କ'ଣ କରୁଛନ୍ତି ଖରୁଛନ୍ତି। ଆଉ ନାଇଁ ଆପେ ଟିକେ ବନ୍ଧ ଦେଇ ପାଣି ଛାଡ଼ିଦେବ, ତାପରେ ଘସି ପକେ। ନାଇଁ ରୁଦୁ ହଁ କହୁନା, ହଁ ଚାରି କରିଯାଙ୍କ ଲୁଗା ସୁ। ମୁଁ ରୁଦୁକୁ ପଚାରିଲି କି ଚୁନା, ରୁଦୁ କହୁଛନ୍ତି ହ୍ୱାଇଟ୍ ଚୁନା, ଆଉ ହ୍ୱାଇଟ୍ ଚୁନା ନ କହ, ଛାତରେ ବ୍ଲାକ୍ ଚୁନା ଦିଆ ଦାଦା। ତ ଫ୍ରେଣ୍ଡସ୍, ମୁଁ ଏବେ ପଳେଇ ଆସିଛି ଟ୍ୟୁସନ୍ ଘରକୁ, ତ ପିଲାମାନେ ହିଁ ଆମର ପାଠ ପଢ଼ିବା ପାଇଁ ଏବେ ପଳେଇ ଆସୁଛନ୍ତି। ସାର୍ ପୁରା ଏତେ ଗରମ ହେଇଯାଉଛନ୍ତି ଯେ ପୁରା ଗଞ୍ଜି ପିନ୍ଧି ପିଲାମାନଙ୍କୁ ପାଠ ପଢ଼ାଉଛନ୍ତି, ସମସ୍ତେ ଏଠି ପାଠ ପଢ଼ୁଛନ୍ତି, ଆଉ ଏମାନେ ଠିଆଛନ୍ତି ପାଠ ବୁଝିବା ପାଇଁ, ଆଉ ପିଲା ଆସିନାହାନ୍ତି କାହିଁକିନା ଟାଇମ୍ ହେଇନି ଆସିବେ। ଆଉ ଏମାନେ ଆମର ବଜ୍ରୀ ଦଳ କ'ଣ କରୁଛନ୍ତି ନା ଏଠି ଖେଳୁଛନ୍ତି। ଦେଖିବାକୁ ବାହାରେ କେତେ ଜୋରସେ ହିଁ ବର୍ଷା ଉଠେଇଲାଣି ଏବେ, କାହିଁକିନା ବହୁତ ଦିନ ପରେ ଆଜି ବର୍ଷା ଉଠେଇଛି, ହାୱା ବି ବହୁତ ଜୋର ଦେଉଛି, ତ ହେଇ ଏପଟେ କ'ଣ ଅଛି ନା ବହୁତ ଜୋରରେ ହିଁ ବର୍ଷା ଉଠେଇଛି, ତ ବର୍ଷା ହେଲେ ବଢ଼ିଆ ଲାଗିବ। କେତେ ଜୋରସେ ବର୍ଷା ଉଠେଇଛି ଆପଣମାନେ ଦେଖିପାରୁଥିବେ, ହେଇ ଚାରିକର ଯାଙ୍କ ପୁରା ହାୱାମୟ, ଏବେ କେବଳ ଚାରିକର ଯାଙ୍କ ହାୱା ଦେଉଛି। ତ ଫ୍ରେଣ୍ଡସ୍, ବର୍ତ୍ତମାନ ତ ଆଜି ଆମର ଲାଷ୍ଟ ଡେ, ଇଭିନିଂରେ ଟ୍ୟୁସନ୍ ହେଉଛି, କାରଣ କାଲିଠାରୁ ସ୍କୁଲ ଛୁଟି ହେଇଗଲା, ତ କାଲିଠାରୁ ପିଲାମାନେ ସବୁ ସକାଳେ ଆସିବେ, ତ ଆଜି ବେଶୀ ପିଲା ତ ଆସିନାହାନ୍ତି, ବାସ୍ ଦଶ ପନ୍ଦର ଜଣ ନୁହେଁ, ଏପଟେ ଇଏ 5-6 ଏପଟେ 4 10 ପିଲା ଆସିଛନ୍ତି, ତ ବେଶୀ ପିଲା ଆସିନାହାନ୍ତି, କିନ୍ତୁ ସେମାନେ ସମସ୍ତଙ୍କ ତାଙ୍କ ପାଠରେ ବ୍ୟସ୍ତ ଅଛନ୍ତି, କାରଣ ମୁଁ ତାଙ୍କୁ ଏବେ ପଢ଼ାଉଥିଲି। ତ ଗୁଡ଼ୁ ଦଶମରେ 1 ଆସିଛି, ଆଉ ରାନୁପତି ମୁଁ ତ ନବମର 2 ପିଲା ତାଙ୍କର, ଆଉ ଅଷ୍ଟମରେ ଆହୁରି 3 ଆସିନାହାନ୍ତି, ଆଉ ଏହାର ତ ମାମା 1, ତା'ର ମିଲିର ଲିଜନି ଆସିନି, ଆଉ ଗୋଟେ କ୍ଲାସମେଟ୍, ଆଉ ସୋନି ଆସିନି, ଆଉ ଷଷ୍ଠର ବି 2 ଆସିନାହାନ୍ତି, କାହ୍ନୁ ଆଉ ବିକି, ତ ସମସ୍ତେ ତାଙ୍କର ପାଠପଢ଼ାରେ ପୁରା ବ୍ୟସ୍ତ। ଗୁଡ଼ୁ କ'ଣ ହେଇଛି, ପଢ଼ୁନ, ବୁଝା ହେବ? ତ ଗୁଡ଼ୁର ଖାଲି ବୁଝା ହେଇନି, ନହେଲେ ଏମାନଙ୍କର ଅଷ୍ଟମ ପିଲାଙ୍କର ବୁଝା ହେଇ ସେମାନେ ବସି କରୁଛନ୍ତି। ଆରେ ଅଷ୍ଟମ ପିଲା ସରିଲା ତମର, କର କର କର। ତ ବର୍ଷା କିନ୍ତୁ ପ୍ରବଳ ଜୋରରେ ଆସିଲାଣି, ତ ପିଲାମାନେ କିନ୍ତୁ ଟାଇମ୍ ତ ହେଇନି ନା, 4:40 ଭଳିଆ ହେଇଛି, ତ ଏତିକି ବେଳେ କ'ଣ ଛାଡ଼ି ହେବ, ସେଥିପାଇଁ ସେମାନେ ପଢ଼ିବେ, ଆଉ ବର୍ଷା ହେଲେ ଦେଖିବା ପଛେ, ଆଉ ଏମାନେ ବି ତାଙ୍କର କରୁଛନ୍ତି 2 ଦେଖିପାରୁଥିବେ। ମିଲି କ'ଣ ବହି ବନ୍ଦ ହେଇଛି, ଯାହା ପଢ଼ା ହେଲା ପଢ଼, ସାଧୁଆ କ'ଣ ପଢ଼ା ହେବ, ଆଣ ନା ଦିଦିଙ୍କର, ହଉ ତା'ହେଲେ ଦିଦିଙ୍କ ସବଜେକ୍ଟ ସେଇଟା ମୁଁ ପଢ଼େଇବିନି, ତ ପିଲାମାନେ ପଢ଼ନ୍ତୁ, ବେଶୀ ସମୟ ବ୍ଲଗ୍ ବନେଇବା ଠିକ୍ ହେବନି, ତ ପଢ଼ି ସାରିଲା ପରେ ତା'ପରେ ବ୍ଲଗ୍ ବନେଇବା ଆମେ। ତ ଫ୍ରେଣ୍ଡସ୍, ଦେଖିପାରୁଥିବେ ବୋଉ ଆମର ଏଠି 4 ବେଳେ ଭାତ ବସିଛନ୍ତି, ଫୁଟିନି ତମ ଘରେ ଯିବା ପାଇଁ କାଢ଼ି ଦେଉନ ଉତୁରିବ। ଆସ ଏଇ ବେଲୁନ ଦେବି। ଦେଖିପାରୁଥିବେ ମୁଁ ଏବେ କରୁଛି ରୁଟି, ଏଇ ତାୱାରେ ବି ରୁଟି ପଡ଼ିଛି, ସେ ବି ପୁରା ତାଜା ତାଜା ରୁଟି, ପୁରା ମସ୍ତ ରୁଟି, ଆଉ ସାଢ଼େ ଚାଲିଛି ଆମର ଟିଭି, ଆଉ ମହାଦେବୀ ଆଳତି ଦେଉଛି, ତ ସେଥିପାଇଁ ଟିଭି ଚାଲିଛି। ତ ଫ୍ରେଣ୍ଡସ୍, ମୁଁ ଆପଣମାନଙ୍କୁ ତ କହିଥିଲି ଆମର ଚୂନ ଆସିବ ବୋଲି, ତ ହେଇ ଚୂନ ଆସିଯାଇଛି, ରୁଦୁ ତାଙ୍କର ଏବେ ସିଲ୍ ଖୋଲୁଛନ୍ତି, ଯେ ଭିତରଟା ପୁରା ସିଲ୍ ହେଇଛି ନାଇଁ। ଦେଖିପାରୁଥିବେ ଫ୍ରେଣ୍ଡସ୍, ଆମର ଏବେ ବ୍ୟାଗ୍ ଭିତରୁ ବାହାରିଗଲା, ତ ଏବେ ତାକୁ ଖାଲି ଖୋଲା ହେବାର ଅଛି, କାଟିଦିଅ, ଏବେ ଆମର ସିଲ୍ ଖୋଲା ହେଇଗଲା, ଏବେ ଚୂନଟା ପୁରା କ'ଣଟା ଅଛି ତା ଭିତରେ, କ'ଣଟା ସିଏ କେମିକାଲ ଦେଖେଇଲ, ସେଇଟା ବତ୍ର ହବ, ସେଇଟା ହଉଛି କ'ଣ ଅଠା, କୋଉଥିରେ ବତୁରେଇବ, କୋଉଥିରେ ବତୁରେଇବ,
तो फ्रेंड्स देखो तो इटा ता भीतर ता डायमंड भर छी डायमंड हीरा भर हीरा बहु को जन डायमंड कोन डायमंड ता होची हीरा भर छी कोइला भीतर भाला हीरा किंतु चुन्ना भीतर भाला हीरा देखें भईबा हीराटा खोला आउ छी ये पड़ी ना फुंडा लागो एरा अठाटा दिवाटा कोन ले देलो तुम मगो मगो ना देखिपारे फ्रेंड्स केमी का अठाटा भर अच्छे तो हे तो एमती मानने तो मुझे भाविल बोध डायमंड फायमंड बाहर लगे कौन कम देखा बेलू इठाटा अच्छे इठाटा है ना तेरे बतुरा हाँ बतुरा ही तेरे गोला हाँ गोला हालापर हम तो हे के सारा देखिपार थे इठा भितर अच्छे सी कौ सांगे सांग कतरे जीव आ ओहो कोड़े पंदर मिनिट तो अठाटा है आम पानी भितर पड़गला पड़ सर सी बतुरी रुदु ये को इतने गरम चिया ना किया लगे तो फ्रेंड्स देखते पड़ते माँ को धरी चीज लेकिन तो से बहुत जोर गरम इतने जोर से गरम जे हाँ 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 हाथ धरी होना बहुत जोर से गरम इतने जोर से गरम जे मैंने पूरा लुण भाया देखा पूरा धरने हाथ में बहुत ही कष्ट मैंने पूरा हाथ पूरा ही ताती जा टोटला पूरा एक्सपेरिमेंट करूची ट्यूशन घरे रानू प्रतिमा हगु आमर एबे पाठ पढ़ुचन हगु तमे कौन केस करचे के जी सी को आसी के हम घरे मिति कहि जाउचंती कौन की दांत बंद देखुच हां हे कौन कहि गेच जी आउची सी को घरे कंप्लेंट कर दे जाउची सब आड़े जाओ छोड़ा धंदा कर तुम कौन ना तो कहीं तुम हस्ट कहीं कथा कह तल को मो प्रति अन तो ये देखते हैं फ्रेंड्स हमारे ही चून गोला है ना फास्ट पानी पानी बिल्डिंग में पक पक ये कौन देखा हो जी सुखिला पर देखा हो आधी मिनट छाड़ दियो ना देख हां ताकू देखिए कौन हो जी तो हे हमारे चुन्नो उड़ जी बड़ा फेण है ये जी इच्छा रख ला ए और अब बोला हाई कोल्ड हाइट कोल्ड फाइट कोल्ड ह्वाइट थंडा धला थंडा पी दियो धला थंडा जदि पी दो तो हे देखु थे फ्रेंड्स रुद्र हमर एबे ताको गोळोचन काई ना पानी हे जैतला आउ टिके चुन्न पड़ी से गोळा होची अब एथि मोरा हे छि सिक्स देखा जाउ ना ये हवन ये काम न हे मरियो तो हे ऋतु आम चूर्ण मार तो फ्रेंड्स बर्तमान देखो आम रात चूर्ण दिया छात उपरे कारण बहुत जोर गरम लगुच ना तो देखिपे लोपा मुद्रा और झूल मिसिका दौर कि मेन मिस्त्री से पटे तो ऋतु बाबू मिस्त्री हे दौरान ये दि जन हूँ हेल्पर तो हे देखिपे पूरा गंजी पिंधि पूरा मिस्त्री भाया दौर कारण थंडा रही बोली घर तो मुझे चढ़ीगली लगुन शुखीगला तो पूरा कम्प्लीटली छात पर दिया पूरा सेठ दिया आसब पूरा लास्ट जाके
तीन जन जा मिसी तंकर चूर्ण दौन कारण दिन दे जोर गरम होना से रात ठंडा लगे बहुत चार लगे तो हे आहरी चूर्ण गोला है आज जीक था कल दब तो फ्रेंड्स से चूर्ण दौन चूर्ण दे सारं आपण मान देखा तो फ्रेंड्स खाइबार आम आज हो रुटी चना मसला आपा पोटल तरकारी खाऊ मु तो पोटल खाएनि सहित छेना तो खाइबाटा बहुत ही बढ़िया लगुच बापा कितना खाई सारे आगुतरे आसिक तो पोटल तरकारी आ चना मसला भी खाइले कि मोपाई चना मसला होता कारण मु पोटल तरकारी बिलकुल भी खाएनि तो शीघ्र शीघ्र खाई मु कारण बापटा जा